ܡܕܪܫܢܐ نجاح إشايا، ܡܕܪܫܢܐ ܕܝܘܠܦܢܐ، ܝܘܠܦܢܐ ܕܣܕܪܐ ܫܒܝܥܝܐ، ܐܝܟ ܕܐܡܪܚ. ܕܐܗܐ ܒܬܚ ܐܕܝܘܡ ܬܡܡܚ ܚܕ ܡܢ ܕܐܘ ܡܢܘ̈ܬܐ ܕܢܬܪܐ، ܕܝܠܗ ܕܪܫܐ ܕ17، ܒܚܠܬܐ 18. ܕܪܫܐ 18. ܡܢܘ̈ܬܐ ܕܢܬܪܐ، ܕܪܫܐ ܕܥܒܝܪܗ ܫܩܠ ܠܢ ܝܢܐ ܡܢܘ̈ܬܐ ܕܢܬܪܐ، ܡܘ ܝܠܗ ܕܚܙܚ ܐܝܬ ܓܪܘܡܐ، ܡܘ ܐܝܬ ܓܘ ܓܪܘܡܐ. ܐܝܟ ܕܐܡܝܪܢ ܝܢܐ ܝܠܗ ܦܢܝܬܐ ܓܘ ܩܢܛܪܘܢ ܕܢܬܪܐ، ܡܘ ܐܝܬ ܓܘ ܢܬܪܐ، ܐܝܬ ܓܘ ܢܬܪܐ ܝܠܘܦ̈ܐ، ܝܥܢܝ ܒܚܠܬܐ ܓܘ ܓܪܘܡܐ، ܦܪܘܛܘܢ̈ܐ، ܘܐܝܟ ܕܐܡܪܚ ܢܝܘܬܪܘܢ̈ܐ، ܦܪܘܛܘܢ̈ܐ ܕܝܠܗܝ ܘܢܝܘܬܪܘܢ̈ܐ. ܐܝܟ ܡܝܕܥܬܐ ܐܡܝܪܢ ܦܪܘܛܘܢ̈ܐ ܝܠܗܝ ܓܘܫܡܐ، ܐܘ ܓܘܫܡܘܢ̈ܐ ܢܦܠܝ ܓܘܝܐ ܕܓܪܘܡܐ ܘܝܠܗܝ ܡܪܐ ܫܚܘܢܬܐ، ܐܘ ܐܝܬ ܠܗ ܫܚܘܢܬܐ، ܡܘ ܫܚܘܢܬܐ ܝܠܗ؟ ܫܚܘܢܬܐ ܣܝܘܡܬܐ. ܘܢܝܘܬܪܘܢ̈ܐ ܝܠܘܦ̈ܐ ܝܠܗ ܐܘܦ ܐܢܝ ܓܘܫܡܘܢ̈ܐ ܢܦܠܝ ܐܝܟܐ؟ ܓܘܝܐ ܕܓܪܘܡܐ، ܘܠܝܬ ܠܗܝ، ܐܝܟ ܕܐܡܪܚ، ܠܝܬ ܠܗ ܫܚܘܢܬܐ ܟܗܪܒܝܬܐ، ܐܘ ܠܝܬ ܠܗ ܫܚܘܢܬܐ ܟܗܪܒܝܬܐ. ܐܝܕܢ ܐܝܟ ܕܐܡܝܪܢ ܝܢܐ ܓܘܝܐ ܕܓܪܘܡܐ، ܡܘ ܢܦܠܝ ܝܠܘܦ̈ܐ؟ ܓܘܝܐ ܕܓܪܘܡܐ ܢܦܠܝ ܦܪܘܛܘܢ̈ܐ، ܐܝܟ ܕܐܡܪܚ، ܐܢ ܕܝܠܗ ܒܓܘܢܐ، ܐܝܟ ܕܐܡܪܚ، ܙܪܩܐ ܐܘ ܢܘܫܐ، ܐܢܐ ܡܘ ܝܠܗܝ؟ ܝܠܗܝ ܢܝܘܬܪܘܢ̈ܐ، ܩܕܝܡܘܬܐ ܕܝܗ ܢܝܘܬܪܘܢ̈ܐ. ܐܢܐ ܡܘ ܝܠܗܝ ܝܠܘܦ̈ܐ؟ ܐܢܐ ܝܠܗܝ ܦܪܘܛܘܢ̈ܐ. ܡܘ ܝܠܗܝ؟ ܢܦܠܝ ܓܘܝܐ ܕܓܪܘܡܐ. ܒܬܚ ܐܝܟ ܪܡܙܚ، ܪܫܡܚ ܠܗ، ܐܝܟ ܕܐܡܪܚ، ܐܝܐ ܝܠܗ ܓܪܘܡܐ ܓܘ ܝܘܠܦܢܐ ܦܝܙܝܝܐ ܕܚܪܬܢ ܐܦ ܐܝܟ ܕܐܡܪܚ ܝܘܠܦܢܐ ܐܚܝܐ ܐܝܬ ܗܘܐ ܠܢ ܟܘܪܬܐ. ܚܒܝܫܬܐ ܕܟܘܪܬܐ ܡܘ ܗܘܝ؟ ܩܠܦܐ، ܚܠܒܐ، cytoplasm، ܓܘ ܡܨܥܬ ܕܟܘܪܬܐ ܡܘ ܐܝܬ ܗܘܐ؟ ܐܝܬ ܗܘܐ ܓܪܘܡܐ، ܘܓܘ ܓܪܘܡܐ ܐܝܬ ܗܘܐ ܓܪܘܡܘܢܐ. ܐܘܦ ܐܟܐ ܓܘ ܝܘܠܦܢܐ ܦܝܙܝܝܐ ܝܠܘܦ̈ܐ ܡܢܘ̈ܬܐ ܕܢܬܪܐ ܚܕ ܡܢ ܚܒܝܫܬܐ ܝܠܗ ܓܪܘܡܐ. ܒܬܪ ܡܘ ܐܝܬ ܝܢܐ ܓܘܝܐ ܕܓܪܘܡܐ؟ ܦܪܘܛܘܢ̈ܐ، ܦܪܘܛܘܢ̈ܐ ܘܢܝܘܬܪܘܢ̈ܐ. ܦܪܘܛܘܢ̈ܐ ܝܠܗܝ ܡܪܐ ܫܚܘܢܬܐ ܣܝܘܡܬܐ. ܐܝܐ ܐܝܟ ܡܢܘ̈ܬܐ ܕܢܬܪܐ. ܒܬܚ ܢܝܘܬܪܘܢ ܚܕܝܘܬܐ ܕܟܬܠܐ ܢܬܪܝܬܐ، ܒܬܚ ܚܕܝܘܬܐ ܕܟܬܠܐ ܢܬܪܝܬܐ. ܚܕܝܘܬܐ ܕܟܬܠܐ ܢܬܪܝܬܐ ܝܠܘܦ̈ܐ ܝܠܗ ܚܕܝܘܬܐ ܠܟܬܠܐ ܦܝܫܐ ܡܘܦܠܚܬܐ ܓܘ ܫܡܗܬܐ ܕܟܬܠܐ ܕܢܬܪܐ. ܝܠܗ ܚܕܝܘܬܐ، ܝܠܗ ܚܕܝܘܬܐ ܦܝܫܐ ܡܘܦܠܚܬܐ ܠܫܡܗܬܐ ܟܬܠܐ، ܠܫܡܗܬܐ ܡܦܚܠܬܐ ܟܬܠܐ ܕܢܬܪܐ ܐܘ ܟܬܠܐ ܕܩܬܬܐ. ܟܬܠܐ ܕܢܬܪܐ ܐܘ ܟܬܠܐ ܕܩܬܬܐ. ܐܢܐ ܐܝܟ ܚܒܝܫܬܐ، ܡܢܘ̈ܬܐ ܕܢܬܪܐ ܫܩܠܢ، ܡܨܢ ܟܬܒܢ ܠܘܟ ܡܢܘ̈ܬܐ ܕܝܗ ܠܐܟܐ، ܕܝܠܗܝ ܚܕ ܡܢܘ̈ܬܐ، ܚܕ ܓܪܘܡܐ. ܘܓܪܘܡܐ ܟܐ ܚܒܫܐ ܐܠܦ ܥܠ ܦܪܘܛܘܢ̈ܐ، ܬܪܝ ܢܝܘܬܪܘܢ̈ܐ، ܐܢܐ ܚܒܝܫܬܐ ܦܪܘܛܘܢ. ܝܢ ܡܨܚ ܐܡܪܚ ܚܒܝܫܬܐ ܕܝܗ ܝܠܗ ܚܕ ܓܪܘܡܐ، ܬܪܝ ܚܒܝܫܐ ܡܢܘ̈ܬܐ ܕܢܬܪܐ، ܬܠܬܐ ܕܝܠܗܝ ܢܝܘܬܪܘܢ̈ܐ، ܘܐܪܒܥܐ ܝܠܘܦ̈ܐ ܝܠܗܝ ܐܠܟܬܪܘܢ̈ܐ. ܕܐܗܐ ܒܬܚ ܕܐܟܝܬܐ ܐܠܟܬܪܘܢ̈ܐ. ܐܠܟܬܪܘܢ ܡܘ ܝܠܗܝ؟ ܝܠܗܝ ܓܘܫܡܘܢ̈ܐ. ܝܠܘܦ̈ܐ ܒܬܚ ܠܐܟܐ ܐܠܟܬܪܘܢ̈ܐ. ܡܘ ܒܐܡܪܚ؟ ܝܠܗܝ ܓܘܫܡܘܢ̈ܐ، ܐܘ ܝܠܗܝ ܓܘܫܡܘܢ̈ܐ ܢܦܠܝ ܒܪܝܐ ܕܓܪܘܡܐ ܘܐܝܬ ܠܗܝ ܫܚܘܢܬܐ ܟܗܪܒܝܬܐ. ܐܝ ܫܚܘܢܬܐ ܟܗܪܒܝܬܐ ܕܐܟܝ ܝܠܗ؟ ܓܠܘܣܬܐ ܝܠܘܦ̈ܐ. ܝܠܗܝ ܓܘܫܡܘܢ̈ܐ ܢܦܠܝ ܒܪܝܐ ܕܓܪܘܡܐ ܘܐܝܬ ܠܗܝ ܫܚܘܢܬܐ ܟܗܪܒܝܬܐ ܓܠܘܣܬܐ. ܕܐܟܝ ܝܠܗ ܫܚܘܢܬܐ ܕܝܗ؟ ܓܠܘܣܬܐ. ܒܬܚ ܐܠܦ. ܐܚܢܝ ܡܘ ܐܝܬ ܠܢ؟ ܐܝܬ ܠܢ ܐܡܪܚ ܠܗ ܥܝܒ̈ܐ ܐܘ ܫܘܝ̈ܐ ܕܬܘܩܦܐ. ܕܟܐ ܗܘܝ؟ ܐܝܐ ܡܘ ܝܠܗ ܝܠܘܦܐ؟ ܐܝܐ ܝܠܗ ܓܪܘܡܐ. ܐܝܐ ܡܘ ܝܠܗ ܝܠܘܦܐ؟ ܝܠܗ ܓܪܘܡܐ. ܡܘ ܐܝܬ ܓܘ ܓܪܘܡܐ؟ ܦܪܘܛܘܢ̈ܐ ܕܐܝܬ ܠܗ ܫܚܘܢܬܐ ܣܝܘܡܬܐ، ܢܝܘܬܪܘܢ̈ܐ ܕܠܝܬ ܠܗ ܫܚܘܢܬܐ ܟܗܪܒܝܬܐ، ܘܐܠܟܬܪܘܢ̈ܐ ܐܝܟܐ ܝܢܐ ܦܠܝܐ ܝܠܘܦܐ؟ ܐܢܐ ܝܠܗ ܡܨܚ ܐܡܪܚ ܠܗ ܗܘܝ ܐܠܟܬܪܘܢ̈ܐ ܐܝܟܐ؟ ܗܘܝ ܥܠ ܫܘܝܐ ܕܬܘܩܦܐ ܕܝܠܗ، ܐܘ ܝܐܡܪܚ ܠܗ ܥܝܒ̈ܐ، ܐܘ ܝܐܡܪܚ ܠܗ ܫܘܝܐ ܕܬܘܩܦܐ ܝܠܘܦܐ. ܐܟܐ ܘܐܝܬ ܠܗ ܐܝܟ ܕܐܡܪܚ ܠܗ ܐܠܟܬܪܘܢ̈ܐ، ܐܢܐ ܕܝܠܗ ܡܘ ܝܐܡܪܚ ܠܗ ܕܝܢܐ ܦܠܝ؟ ܝܐܡܪܚ ܠܗ ܩܕܝܡܘܬܐ ܕܝܗ ܝܠܗ E، ܐܠܟܬܪܘܢ. ܫܚܘܢܬܐ ܕܝܗ ܕܐܟܝ ܝܠܗ ܝܠܘܦܐ ܟܗܪܒܝܬܐ؟ ܫܚܘܢܬܐ ܓܠܘܣܬܐ. ܐܝܟܐ ܢܦܠܝ؟ ܢܦܠܝ ܒܪܝܐ ܕܓܪܘܡܐ. ܙܐ ܝܠܘܦܐ، ܐܟܐ ܩܕ ܝܕܥܬ ܓܪܘܡܐ ܦܢܝܬܐ ܚܨܐ، ܘܢܦܠܝ ܬܠܬܐ ܫܘܝ̈ܐ، ܐܝܟ ܕܐܡܪܚ ܠܗ، ܡܢ ܫܘܝܐ ܕܬܘܩܦܐ ܓܘ ܡܢܘ̈ܬܐ ܕܢܬܪܐ. ܫܘܝܐ ܕܬܘܩܦܐ، ܒܬܚ ܠܗ ܐܡܪܚ ܐܘܐ ܝܠܗ ܫܘܝܐ ܬܠܝܬܝܐ ܡܢ ܫܘܝܐ ܕܬܘܩܦܐ ܝܠܘܦܐ. ܫܘܝܐ ܬܠܝܬܝܐ ܡܢ ܫܘܝܐ ܕܬܘܩܦܐ. ܒܬܚ ܐܘܐ ܝܠܗ ܫܘܝܐ ܬܠܝܬܝܐ. ܩܐ ܕܝܕܥܬ ܫܘܝܐ ܕܬܘܩܦܐ ܡܢܝܢܐ ܕܐܠܟܬܪܘܢ̈ܐ ܟܡܐ ܗܘܐ ܓܘܗ. ܐܝܬܠܢ ܐܡܝܪܢ ܫܘܝܐ ܚܕ، ܫܘܝܐ ܬܪܝ، ܫܘܝܐ ܬܠܬܐ. ܟܡܐ ܫܘܝܐ ܝܠܗ ܝܠܘܦܐ؟ ܬܠܬܐ. ܫܘܝܐ ܩܕܡܝܐ ܟܡܐ ܐܠܟܬܪܘܢ̈ܐ ܫܩܠ؟ ܬܪܝ ܐܠܟܬܪܘܢ̈ܐ ܝܠܘܦܐ. ܫܘܝܐ ܬܪܝܢܐ ܟܡܐ ܫܩܠ؟ ܟܡܐ ܐܠܟܬܪܘܢ̈ܐ؟ ܬܡܢܝܐ ܐܠܟܬܪܘܢ̈ܐ ܝܠܘܦܐ. ܬܡܢܝܐ ܐܠܟܬܪܘܢ̈ܐ. ܫܘܝܐ ܬܠܝܬܝܐ ܝܠܘܦܐ ܟܡܐ ܐܠܟܬܪܘܢ̈ܐ ܫܩܠ؟ ܐܘܦ ܐܘܢ ܫܩܠ ܬܡܢܝܐ ܐܠܟܬܪܘܢ̈ܐ. ܬܡܢܝܐ ܐܠܟܬܪܘܢ̈ܐ. ܐܟܐ ܐܝܟܐ ܢܦܠܝ ܐܠܟܬܪܘܢ̈ܐ؟ ܝܠܗ ܓܘܫܡܘܢܐ ܕܢܦܠܝ ܒܪܝܐ ܕܡܘܕܝ؟ ܒܪܝܐ ܕܓܪܘܡܐ. ܐܘܦ ܐܠܟܬܪܘܢ̈ܐ ܝܠܘܦܐ ܡܘ ܝܠܗ؟ ܝܠܗ ܚܒܝܫܬܐ ܕܡܘ؟ ܚܒܝܫܬܐ ܕܢܬܪܐ. ܐܢܐ ܝܗܘܐ ܐܝܟ ܕܐܡܪܚ ܠܗ ܐܠܟܬܪܘܢ̈ܐ ܘܦܪܘܛܘܢ̈ܐ ܘܢܝܘܬܪܘܢ̈ܐ. ܐܝܬܠܢ ܠܐܟܐ ܫܘܐܠܐ، ܡܐ ܝܠܗ ܬܪܝܢ ܐܬܫ̈ܐ ܝܠܘܦܐ؟ ܫܘܐܠܐ ܠܐܟܐ ܐܡܪܐ، ܡܐ ܝܠܗ ܬܪܝܢ ܐܬܫ̈ܐ ܕܓܘܫܡܘܢܝܬ̈ܐ ܕܢܦܠܝ ܓܘܝܐ ܕܓܪܘܡܐ؟ ܡܐ ܝܠܗ ܬܪܝܢ ܐܬܫ̈ܐ؟ ܐܢܐ ܟܠܗ ܝܗܘܐ ܣܗܡܐ ܩܕܡܝܐ ܝܠܗ ܢܬܪܐ. ܐܝܟ ܫܘܐܠܐ ܐܡܪܐ ܝܠܗ، ܡܐ ܝܠܗ، ܫܘܐܠܐ، ܡܐ ܝܠܗ ܐܬܫ̈ܐ ܕܢܬܪܐ ܕܢܦܠܝ ܓܘܝܐ ܕܓܪܘܡܐ؟ ܐܬܫ̈ܐ ܕܢܬܪܐ ܕܢܦܠܝ ܓܘܝܐ ܕܓܪܘܡܐ ܚܕ ܝܠܗ ܦܪܘܛܘܢ̈ܐ، ܬܪܝ ܢܝܘܬܪܘܢ̈ܐ. ܘܝܠܗ ܡܪ ܫܚܘܢܬܐ ܣܝܘܡܬܐ، ܠܝܬ ܠܗ ܢܝܘܬܪܘܢ̈ܐ، ܠܝܬ ܠܗ ܫܚܘܢܬܐ. ܫܚܘܢܬܐ ܟܗܪܒܝܬܐ ܝܠܘܦܐ. ܐܝܐ ܝܗܘܐ ܐܝܟ ܫܘܐܠܐ ܡܕܟܘܪܐ ܓܘ ܟܬܒܐ ܕܝܠܗ ܦܘܢܝܐ ܕܫܪܪ ܝܠܘܦܐ 225. ܕܐ ܒܬ ܚܢܝ ܕܝܠܢ ܐܬܚ ܚܙܚ ܟܬܠܐ ܕܡܘܕܝ؟ ܕܐܠܟܬܪܘܢ̈ܐ. ܡܘ ܠܡܪܐ؟ ܟܬܠܐ ܕܐܠܟܬܪܘܢ̈ܐ ܙܥܘܪܬܐ ܪܒܐ ܝܠܗ، ܟܕ ܢܪܠܚܚ ܡܥܝܪܢܘܬܐ. ܟܬܠܐ ܕܐܠܟܬܪܘܢ̈ܐ ܪܒܐ ܙܥܘܪܬܐ ܝܠܗ، ܝܠܗ ܐܚܟܝ ܦܚܡܬܐ ܥܡ ܟܬܠܐ ܕܐܢܝ، ܟܬܠܐ ܕܢܝܘܬܪܘܢܐ ܘܦܪܘܬܘܢܐ. ܝܠܘܦ̈ܐ، ܐܟܐ ܡܘܚܡܪܐ ܟܬܠܐ ܕܐܠܟܬܪܘܢܐ ܝܠܗ، ܟܬܠܐ ܕܐܠܟܬܪܘܢܐ ܪܒܐ ܙܥܘܪܬܐ ܝܠܗ ܒܦܘܚܡܐ ܥܡ ܕܐܢܝ، ܥܡ ܟܬܠܐ ܕܢܝܘܬܪܘܢܐ ܘܦܪܘܬܘܢܐ. ܝܥܢܝ ܡܘ ܝܠܗ ܒܐܡܪܐ؟ ܗܕܟ ܙܥܘܪܬܐ ܝܠܗ ܪܒܐ، ܡܨܝܢܬܐ ܝܠܗ، ܡܐ ܒܐܡܪܚ ܐܢܝ؟ ܡܨܝܢܬܐ ܝܠܗ ܠܫܝܦܬܐ ܟܬܠܐ ܕܡܘܕܝ؟ ܕܦܪܘܬܘܢܐ، ܐܠܟܬܪܘܢܐ. ܕܐܠܟܬܪܘܢܐ ܝܠܘܦ̈ܐ. ܝܥܢܝ ܝܠܗ ܒܐܡܪܐ ܡܨܝܢܬܐ ܝܠܗ ܐܚܢܝ ܩܐ ܫܝܦܘܚ ܠܗ. ܝܥܢܝ ܠܐ ܚܫܒܚ ܠܗ. ܩܐ ܛܘܦܣܐ ܕܐܟܝ ܝܠܘܦ̈ܐ ܕܒܝܘܢܘܟ ܚܕ ܛܘܦܣܐ ܒܐܡܪܚ ܐܢܝ. ܙܝܢ. ܒܐܡܪܚ ܐܝܬܠܘܟ ܚܕ ܓܢܐ ܒܐܡܪܚ ܐܢܝ ܐܟܐ، ܒܐܡܪܚ ܐܢܝ 30 ܟܝܠܘܓܪܡ ܡܢ ܪܙܐ. ܒܠܐ؟ ܐܢ ܐܬܐ ܚܙܢ ܐܘܐ ܪܙܐ، ܩܐ ܛܘܦܣܐ ܝܠܘܦ̈ܐ، ܩܐ ܛܘܦܣܐ ܒܐܡܪܢ ܟܡܐ ܝܠܗ؟ ܬܪܨ ܡܢ 5000 ܦܪܕܐ ܐܘ ܕܢܕܟܝܬܐ ܕܪܙܐ. ܒܠܐ؟ ܐܢܐ ܒܐܬܢ ܚܕ ܡܢ ܕܐܢ ܕܢܕܟܝܬܐ، ܫܩܠܢ ܪܦܢܐ. ܡܐ ܬܥܒܕܐ ܒܥܒܕܐ ܡܥܒܕܢܘܬܐ ܥܠ ܟܬܠܐ ܕܪܙܐ؟ ܠܐ. ܣܒܒ ܐܢ ܐܬܢ ܚܙܢ ܚܕ ܕܢܕܟܬܐ ܫܩܠܢ، ܟܬܠܐ ܕܝܗ ܪܒܐ ܙܥܘܪܬܐ ܝܠܗ ܦܘܚܡܐ ܡܢ ܕܐܢܝ، ܡܢ ܟܬܠܐ ܐܘ ܟܡܝܘܬܐ ܕܟܬܠܐ ܕܪܙܐ. ܝܥܢܝ ܡܕܡ ܚܕ ܕܢܕܟܬܐ ܫܩܝܠܐ ܠܝ، ܟܬܠܐ ܕܝܗ ܪܒܐ ܙܥܘܪܬܐ ܝܠܗ، ܥܒܕܢ ܦܘܚܡܐ، ܒܠܟܐ احتمال ܠܐ ܪܫܚ ܓܘܗ. ܐܝܕܢ ܐܝܟ ܡܪܐ ܟܬܠܐ ܕܐܠܟܬܪܘܢܐ ܪܒܐ ܙܥܘܪܬܐ ܝܠܗ ܒܦܘܚܡܐ ܒܕܐܢܝ، ܒܦܘܚܡܐ ܕܡܘ، ܟܬܠܐ ܕܦܪܘܬܘܢܐ ܘܢܝܘܬܪܘܢܐ. ܐܝܐ ܝܗܘܐ ܐܠܟܬܪܘܢܐ، ܐܘ ܓܘܫܡܘܢܐ ܐܚܪܢܐ ܡܢ ܚܒܝܫܬܐ ܕܒܬ ܝܠܘܦ̈ܐ ܫܪܝܬܐ ܒܦܫܝܛܘܬܐ، ܫܪܝܬܐ ܒܦܫܝܛܘܬܐ. ܕܐܟܝ ܫܪܝ ܐܠܟܬܪܘܢܐ؟ ܡܪܐ ܝܠܘܦ̈ܐ، ܐܝܬ ܐܠܟܬܪܘܢܐ ܘܦܪܘܬܘܢܐ ܓܘ ܟܠܝܗܝ ܢܬܪ̈ܐ. ܐܠܟܬܪܘܢܐ، ܐܝܐ ܠܐ ܡܢܫܬ ܝܠܘܦ̈ܐ، ܐܠܟܬܪܘܢܐ ܘܦܪܘܬܘܢܐ، ܐܠܟܬܪܘܢܐ ܘܦܪܘܬܘܢܐ ܐܝܬ ܓܘ ܟܠܝܗܝ ܢܬܪ̈ܐ. ܬܪܨܝ ܢܬܪ̈ܐ ܒܘܫ ܦܫܝܛܐ ܡܢ ܡܐ؟ ܒܝܒܢ ܥܒܕܚ ܠܗ ܫܘܐܠܐ. ܡܢ ܡܐ ܬܪܨܝ ܢܬܪ̈ܐ ܒܘܫ ܦܫܝܛܐ؟ ܐܝܐ ܫܘܐܠܐ. ܡܢ ܡܐ ܬܪܨܝ ܢܬܪ̈ܐ ܒܘܫ ܦܫܝܛܐ؟ ܬܪܨܝ ܢܬܪ̈ܐ ܒܘܫ ܦܫܝܛܐ ܡܢ، ܦܘܢܝܐ ܕܝܗ، ܐܟܐ ܬܪܨܝ، ܦܘܢܝܐ ܕܫܘܐܠܐ، ܬܪܨܝ ܢܬܪ̈ܐ ܒܘܫ ܦܫܝܛܐ ܡܢ ܚܕ، ܡܘ ܒܐܡܪܚ ܝܠܘܦ̈ܐ، ܡܢ ܚܕ ܐܠܟܬܪܘܢ ܘܚܕ ܦܪܘܬܘܢ. ܝܥܢܝ ܬܪܨܝ، ܠܐ ܝܕܥܢ ܟܬܒܢ، ܡܢ ܚܕ ܐܠܟܬܪܘܢ ܘܚܕ، ܡܢ ܚܕ ܐܠܟܬܪܘܢ ܘܚܕ ܦܪܘܬܘܢ. ܝܥܢܝ ܝܠܘܦ̈ܐ، ܢܬܪ̈ܐ ܦܫܝܛܐ ܚܒܫܝ ܥܠ ܚܕ ܐܠܟܬܪܘܢ ܘܚܕ ܦܪܘܬܘܢ. ܐܝܐ ܝܥܢܝ ܐܡܪܚ ܠܗ P، ܩܕܝܡܘܬܐ ܕܝܗ ܕܝܠܗ P، ܒܐܢܓܠܝܙܝ proton. ܢܬܪ̈ܐ ܒܘܫ ܦܫܝܛܐ ܡܢ ܡܘܕܝ ܬܪܨܝ ܝܠܘܦ̈ܐ؟ ܢܬܪ̈ܐ ܦܫܝܛܐ ܬܪܨܝ ܡܢ ܚܕ ܐܠܟܬܪܘܢ ܘܚܕ ܦܪܘܬܘܢ. ܐܝܐ ܝܗܘܐ ܚܕ ܩܕܝܡܘܬܐ ܒܘܬ ܡܘܕܝ؟ ܒܚܒܝܫܬܐ ܕܓܪܘܡܐ، ܐܘ ܡܢܘ̈ܬܐ ܕܢܬܪ̈ܐ ܡܘ ܗܘܝ ܓܪܘܡܐ. ܕܐ ܒܬ ܐܚܢܝ ܡܙܝܕܬܐ ܕܐܠܟܬܪܘܢܐ ܚܕ ܚܕ ܓܗܐ ܝܠܘܦ̈ܐ، ܡܪܐ ܐܚܢܢ ܡܙܝܕܚ ܡܘܕܝ؟ ܐܠܟܬܪܘܢ. موضوع ܐܚܪܢܐ ܕܝܠܗ ܝܠܘܦ̈ܐ، ܡܙܝܕܬܐ ܕܦܚܠܬܐ ܢܝܘܬܪܘܢ̈ܐ. ܢܝܘܬܪܘܢ̈ܐ. ܝܠܘܦ̈ܐ، ܡܕܟܘܪܐ ܓܘ ܟܬܒܐ ܗܝ ܒܢܝܬܐ ܕܢܬܪܐ ܕܚܒܫܝ ܥܠ ܬܪܝ ܦܪܘܬܘܢ̈ܐ، ܟܕ ܠܬܪܘܝ ܦܪܘܬܘܢ̈ܐ ܫܚܘܢܬܐ ܣܝܘܡܬܐ. ܝܥܢܝ، ܠܐ ܡܨܚ ܐܚܢܝ ܒܢܚ ܐܚܢܝ ܠܢܬܪܐ ܕܚܒܫܐ ܥܠ ܡܘܕܝ؟ ܥܠ ܬܪܝ ܦܪܘܬܘܢ̈ܐ. ܝܥܢܝ ܐܢ ܐܬܢ ܚܙܢ ܠܐܟܐ، ܐܓܪܘ ܡܘ ܐܝܬ ܓܘ ܕܝܗ؟ ܬܪܝ، ܐܢܐ ܡܘ ܝܠܗ؟ ܬܪܝ ܦܪܘܬܘܢ̈ܐ. ܐܢܐ ܡܘ ܝܠܗ؟ ܬܪܝ ܦܪܘܬܘܢ̈ܐ. ܝܥܢܝ ܐܚܢܝ ܒܬ رمز كيميائي P ܐܝܟ ܕܐܡܪܚ ܕܝܡܘܬܐ ܕܝܗ ܐܡܪܚ ܐܚܢܝ ܬܪܝ ܦܪܘܬܘܢ̈ܐ. ܗܘܠ ܡܪܡ. ܟܕ ܟܬܠܐ ܕܦܪܘܬܘܢ̈ܐ، ܟܕ ܠܬܪܘܝ ܦܚܠܬܐ ܦܪܘܬܘܢ̈ܐ ܫܚܘܢܬܐ، ܡܘ ܫܚܘܢܬܐ ܝܠܗ؟ ܣܝܘܡܬܐ. ܐܢ ܐܬܚ ܚܙܢ ܦܪܘܬܘܢ̈ܐ ܐܢܐ ܠܬܪܘܝ ܝܠܗ، ܡܘ ܫܚܘܢܬܐ ܐܝܬ ܠܗܝ؟ ܣܝܘܡܬܐ ܝܠܘܦ̈ܐ. إذن ܐܟܐ ܥܕܢܐ ܕܗܘܐ ܠܗ ܫܚܘܢܬܐ ܣܝܘܡܬܐ ܡܘ ܦܝܫܝ؟ ܢܦܪܝ. إذن ܐܟܐ ܡܨܢ ܒܢܢ ܠܗ ܩܕ ܦܝܫܐ ܟܬܠܐ، ܝܥܢܝ ܐܝܟ ܕܐܡܪܚ ܐܚܢܝ ܕܒܩܝ ܠܗ ܚܕܕܐ؟ ܠܐ. ܐܢܐ ܡܘ ܒܥܒܕܢ ܐܟܐ؟ ܐܟܐ ܫܚܘܢܬܐ ܣܝܘܡܬܐ ܒܬ ܢܦܪܝ. ܦܠܛܐ ܕܐܝܬ ܠܗ ܠܐ ܡܨܝܬܐ ܒܢܝܬܐ ܕܓܪܘܡܐ، ܐܠܐ ܒܬ ܡܘܕܝ؟ ܡܙܝܕܬܐ ܥܠܝܗܝ ܚܕ ܢܝܘܬܪܘܢܐ. ܡܙܝܕܢ ܠܐܟܐ ܡܘܕܝ ܝܠܘܦ̈ܐ؟ ܚܕ ܢܝܘܬܪܘܢܐ. ܩܡܘܕܝ ܚܕ ܢܝܘܬܪܘܢܐ ܝܠܘܦ̈ܐ؟ ܣܒܒ ܢܝܘܬܪܘܢܐ ܠܝܬ ܠܗ، ܡܘ ܠܝܬ ܠܗ؟ ܫܚܘܢܬܐ ܟܗܪܒܝܬܐ. إذن ܦܪܣ ܩܡܘ ܡܙܝܘܕܐ ܠܐܟܐ ܚܕ ܢܝܘܬܪܘܢܐ ܝܠܘܦ̈ܐ؟ ܩܐ ܠܒܢܝܬܐ ܕܟܬܠܐ. إذن ܗܘܝ ܬܪܝ ܣܝܘܡ̈ܐ ܐܝܟ ܕܐܡܪܚ ܐܚܢܝ ܒܬ ܢܦܪܝ. ܕܐ ܐܚܢܝ ܦܪܘܬܘܢ̈ܐ ܘܡܢܝܢܐ ܢܬܪܝܐ. ܦܪܘܬܘܢ̈ܐ، ܐܚܪܢܐ، ܦܪܘܬܘܢ̈ܐ ܘܡܢܝܢܐ ܢܬܪܝܐ. ܕܐ ܝܠܘܦ̈ܐ ܒܬܪ. ܡܘ ܝܠܗ؟ ܡܐ ܝܠܗ ܡܢܝܢܐ ܢܬܪܝܐ؟ ܝܠܗ ܡܢܝܢܐ ܢܬܪܝܐ، ܝܠܗ ܡܢܝܢܐ ܕܦܪܘܬܘܢ̈ܐ ܓܘ ܓܪܘܡܐ ܕܢܬܪܐ. ܡܢܝܢܐ ܢܬܪܝܐ ܝܠܗ ܡܢܝܢܐ ܕܦܪܘܬܘܢ̈ܐ ܓܘ ܢܬܪܐ. ܘܡܢܝܢܐ ܕܦܪܘܬܘܢ̈ܐ ܝܠܗ ܝܬܐ ܓܘ ܟܠܝܗܝ ܢܬܪ̈ܐ. ܡܢܝܢܐ ܦܪܘܬܘܢ̈ܐ ܝܠܗ ܝܬܐ ܓܘ ܟܠܝܗܝ ܢܬܪ̈ܐ ܦܚܠܬܐ ܕܐܣܛܘܟܣ̈ܐ. ܐܣܛܘܟܣ̈ܐ. ܡܢܝܢܐ ܕܦܪܘܬܘܢ̈ܐ ܝܠܗ ܝܬܐ ܓܘ ܟܠܝܗܝ. ܝܥܢܝ ܐܢ ܗܘܐ ܠܘܟ ܩܐ ܛܘܦܣܐ، ܢܬܪܐ ܕܨܘܕܝܘܡ، ܡܢܝܢܐ ܕܦܪܘܬܘܢ̈ܐ ܟܡܐ ܨܘܕܝܘܡ ܕܗܘܐ ܠܘܟ، ܡܢܝܢܐ ܕܦܪܘܬܘܢ̈ܐ ܝܠܗ ܝܬܐ ܓܘ ܟܠܝܗܝ ܢܬܪ̈ܐ ܕܨܘܕܝܘܡ. ܕܐ ܒܬ ܐܚܢܝ، موضوع ܐܚܪܢܐ ܕܝܠܗ ܐܚܘܬܘܝܬܐ ܐܘ ܐܚܘܬܘܬܐ ܝܠܘܦ̈ܐ. ܐܚܘܬܘܬܐ. ܡܐ ܝܠܗ ܐܚܘܬܘܬܐ؟ ܐܚܘܬܘܬܐ، ܝܥܢܝ ܐܡܪܚ ܐܚܢܝ النظير ܝܐܡܪܝ ܠܗ، ܐܝܟ ܕܐܡܪܚ ܐܚܢܝ ܕܐܟܝ ܗܘܐ ܐܚܘܬܐ ܕܝܗ. ܢܬܪܐ ܠܐܣܛܘܟܣܐ ܝܬܐ ܫܘܐ ܓܘ ܡܢܝܢܐ ܕܦܪܘܬܘܢ̈ܐ ܘܚܠܦ ܓܘ ܡܢܝܢܐ ܕܢܝܘܬܪܘܢ̈ܐ. ܢܬܪܐ ܢܬܪܐ ܕܐܣܛܘܟܣܐ ܫܘܐ ܓܘ ܡܢܝܢܐ ܦܪܘܬܘܢ̈ܐ ܘܚܠܦ ܓܘ ܡܢܝܢܐ ܕܡܘܕܝ؟ ܢܝܘܬܪܘܢ̈ܐ. ܚܙܝ ܝܠܘܦ̈ܐ ܠܐܟܐ، ܝܥܢܝ ܐܚܘܬܘܝܬܐ، ܕܐ ܒܬ ܐܚܢܝ ܩܐ ܛܘܦܣܐ. ܚܙܝ. ܐܝܬܠܢ ܬܪܝܢ ܐܝܟܢܘ̈ܬܐ ܠܗܝܕܪܘܓܝܢ، ܝܥܢܝ ܬܪܝܢ ܐܚܘܬܘܬܐ ܠܗܝܕܪܘܓܝܢ. ܒܬܢ ܬܪܝܢ ܐܚܘܬܘܬܐ ܠܗܝܕܪܘܓܝܢ. ܝܠܗ، ܕܐܗܐ ܒܬܢ، ܐܝܐ ܝܠܗ ܡܨܥܐ، ܐܟܐ ܝܠܗ، ܐܝܟ ܕܐܡܪܚ ܢܝ ܫܘܝܐ. ܒܬܢ. ܓܘ ܡܨܥܐ ܕܝܗ ܡܘ ܐܝܬ ܠܗ ܝܠܘܦܐ ܠܐܟܐ؟ ܐܟܐ ܝܠܗ ܦܪܘܛܘܢ. ܐܟܐ ܡܘ ܝܠܗ؟ ܐܘܐ ܝܠܗ ܐܠܟܬܪܘܢ، ܪܡܙܚ ܠܗ e. ܐܘܐ ܝܠܗ ܐܠܟܬܪܘܢ. ܐܝܢܐ ܐܬܢ ܚܙܢ ܐܚܘܬܘܬܐ، ܐܝܟ ܕܐܡܪܚ ܐܚܘܬܘܬܐ ܕܗܝܕܪܘܓܝܢ، ܕܝܠܗ ܐܚܘܬܘܬܐ ܐܟܐ. ܦܝܫܝ ܠܗ ܡܘ ܦܝܫܝ؟ ܬܪܝ. ܐܟܐ ܒܗܘܐ ܠܝ ܚܕ ܦܪܘܛܘܢ ܘܚܕ ܢܝܘܬܪܘܢ. ܐܘܐ ܡܘ ܝܠܗ؟ ܚܕ ܐܠܟܬܪܘܢ. ܚܙܝܬ؟ ܐܚܘܬܘܬܐ ܐܝܟ ܕܐܡܪܚ ܢܝ، ܐܗܐ ܐܝܟܢܝܘܬܐ ܝܠܗ ܢܬܪܐ ܕܗܝܕܪܘܓܝܢ ܓܘ ܓܪܘܡܐ، ܚܕ ܦܪܘܛܘܢ ܘܡܘ ܝܠܗ؟ ܘܚܕ ܢܝܘܬܪܘܢ. ܐܚܘܬܘܬܐ، ܒܣ ܐܟܐ ܡܘ ܐܝܬ ܗܘܐ ܠܢ ܝܠܘܦ̈ܐ؟ ܐܝܬ ܗܘܐ ܠܢ ܚܕ ܦܪܘܛܘܢ ܘܚܕ ܐܠܟܬܪܘܢ. ܚܕ ܦܪܘܛܘܢ، ܚܕ ܐܠܟܬܪܘܢ. ܒܣ ܐܚܘܬܘܬܐ ܕܗܝܕܪܘܓܝܢ ܐܚܪܬܐ ܡܘ ܝܠܗ ܚܠܦܐ؟ ܐܟܐ ܡܘ ܒܐܡܪܚ ܢܝ؟ ܐܢ ܗܘܐ ܠܢ مثلا ܐܝܐ ܚܕ ܗܝܕܪܘܓܝܢ، ܐܘܐ ܬܪܝ. ܐܚܘܬܘܬܝܬܐ. ܫܘܝ ܓܘ ܡܢܝܢܐ ܕܡܘܕܝ؟ ܓܘ ܟܠܗ ܐܝܟ ܕܐܡܪܚ ܢܝ ܢܬܪ̈ܐ، ܡܢܝܢܐ ܦܪܘܛܘܢ، ܒܣ ܡܘ ܚܠܦܝ؟ ܓܘ ܡܢܝܢܐ ܕܢܝܘܬܪܘܢܐ. ܐܝܐ ܗܘܝܐ ܐܡܪܚ ܠܗ ܐܚܘܬܘܬܐ ܝܠܘܦ̈ܐ. ܕܐܗܐ ܒܬ ܚܢܝ ܕܐܟܝ ܦܪܫܬ ܐܚܘܬܘܝܬܐ ܥܡ ܚܕܕܐ. ܐܝ موضوع ܐܚܪܢܐ ܕܝܠܗ ܕܐܟܝ ܦܪܫܬ ܐܚܘܬܘܝܬܐ ܥܡ ܚܕܕܐ. ܐܝܐ ܝܗܘܐ ܗܘܐ ܐܚܘܬܘܬܐ ܕܬܪܝܢ ܗܝܕܪܘܓܝܢ. ܕܐܗܐ ܒܬ ܚܢܝ ܕܐܟܝ ܦܪܫܬ ܐܚܘܬܘܝܬܐ ܥܡ ܚܕܕܐ. ܕܐܟܝ ܦܪܫܬ ܐܚܘܬܘܝܬܐ ܥܡ ܚܕܕܐ. ܝܠܘܦ̈ܐ، ܐܝܬ ܠܝ ܐܚܘܬܘܝܬܐ ܡܨܝܢܬܐ ܝܠܗ، ܐܝܐ ܐܝ ܒܚܘܕܬ ܠܗ ܫܘܐܠܐ، ܕܐܟܝ ܡܨܢ ܦܪܫܢ ܐܚܘܬܘܝܬܐ ܥܡ ܚܕܕܐ، ܐܝܟ ܕܐܢܐ ܬܪܝ، ܐܢܐ ܬܪܝ ܝܠܗ ܗܢܐ ܝܠܬܐ ܕܡܘܕܝ ܝܠܗ؟ ܕܗܝܕܪܘܓܝܢ، ܚܙܐ ܠܘܟ ܗܢܐ ܚܠܦܝ ܘܚܕܕܐ ܒܬ ܡܘܕܝ؟ ܒܬ ܡܢܝܢܐ ܕܢܝܘܬܪܘܢܐ. ܡܘ ܒܐܡܪܚ ܢܝ؟ ܡܨܝܢܬܐ ܝܠܗ ܬܚܦܬܐ ܕܗܘܝܘܬܐ ܕܐܚܘܬܘܝܬܐ ܕܐܣܛܘܟܣ̈ܐ ܒܬ ܡܢܝܢܐ ܡܘܕܝ؟ ܟܘܬܠܝܐ. ܡܨܝܢܬܐ ܝܠܗ ܬܚܦܬܐ ܕܗܘܝܘܬܐ ܕܐܚܘܬܘܝܬܐ ܒܡܘܕܝ؟ ܒܡܢܝܢܐ ܟܘܬܠܝܐ ܝܠܘܦ̈ܐ. ܒܬ ܡܘ؟ ܡܨܝܢܬܐ ܝܠܗ ܬܚܦܬܐ ܕܗܘܝܘܬܐ ܕܐܚܘܬܘܝܬܐ ܕܐܣܛܘܟܣ̈ܐ ܒܡܢܝܢܐ ܟܘܬܠܝܐ. ܕܐܗܐ ܒܬ ܚܢܝ ܡܘ ܝܠܗ ܐܝܟ ܡܝܕܥܬܐ؟ ܡܢܝܢܐ ܟܘܬܠܝܐ. ܡܢܝܢܐ ܟܘܬܠܝܐ. ܡܢܝܢܐ ܟܘܬܠܝܐ ܐܝܟ ܡܝܕܥܬܐ ܝܠܘܦ̈ܐ ܝܠܗ ܡܢܝܢܐ ܕܦܪܘܛܘܢܐ، ܝܠܗ ܡܢܝܢܐ ܕܦܪܘܛܘܢܐ ܥܡ ܘܡܢܝܢܐ ܦܚܠܬܐ، ܢܝܘܬܪܘܢܐ. ܝܠܗ ܡܢܝܢܐ ܕܦܪܘܛܘܢܐ، ܐܘ ܡܨܚ ܐܡܪܚ ܢܝ ܝܠܗ ܟܘܢܫܐ، ܦܚܠܬܐ ܠܐܟܐ، ܝܠܗ ܟܘܢܫܐ ܕܡܢܝܢܐ ܕܦܪܘܛܘܢܐ ܘܡܢܝܢܐ ܕܡܘܕܝ؟ ܕܐܠܟܬܪܘܢܐ. ܡܘ ܐܡܪ ܗܘܐ ܠܢ ܝܠܘܦ̈ܐ؟ ܕܐܗܐ ܒܬ ܚܙܚ ܢܝ ܐܝܬ ܠܝ ܒܬ ܫܩܠܚ ܚܕ ܨܘܪܬܐ ܒܐܡܪܚ. ܐܝܐ ܡܘ ܝܠܗ؟ ܝܠܗ ܓܪܘܡܐ. ܐܢܐ ܡܘ ܝܠܗ؟ ܝܠܗ ܥܝܒ̈ܐ، ܝܢ ܐܡܪܚ ܠܗ ܫܘܝܐ ܕܬܘܩܦܐ ܝܠܘܦ̈ܐ. ܥܝܒ̈ܐ ܐܘ ܫܘܝܐ ܕܬܘܩܦܐ. ܒܬܢ ܬܪܝܢ ܐܚܘܬܘܝܬܐ، ܐܝܐ ܒܬܢ ܒܐܡܪܚ ܬܪܝܢ ܐܚܘܬܘܝܬܐ ܠܡܘܕܝ؟ ܠܟܪܒܘܢ. ܟܪܒܘܢ EC. ܒܬܢ ܓܘ ܟܪܒܘܢ ܩܕܡܝܐ ܡܘ ܐܝܬ ܠܝ؟ ܐܝܬ ܠܝ ܚܡܫܐ ܦܪܘܛܘܢܐ، ܐܝܟ ܕܪܣܡܚ ܠܗ ܝܠܘܦ̈ܐ، ܝܥܢܝ ܚܡܫܐ ܦܪܘܛܘܢܐ ܒܗܘܐ ܠܝ، ܚܡܫܐ، ܘܚܡܫܐ ܢܝܘܬܪܘܢܐ. 5 ܢܝܘܬܪܘܢ. ܒܬ ܚܙܢ ܓܘ ܫܘܝܐ ܐܚܢܝ ܡܘ ܐܝܬܠܢ؟ ܐܝܬܠܝ ܐܠܟܬܪܘܢܐ ܝܠܘܦܐ. ܐܝܬܠܝ ܐܠܟܬܪܘܢܐ. ܐܝܟܐ ܗܘܝ ܐܠܟܬܪܘܢܐ؟ ܒܪܝܐ ܘܥܠ ܫܘܝܐ ܕܬܘܩܦܐ. ܒܬ ܡܢܝܢܐ ܟܘܬܠܝܐ ܡܘ ܒܐܡܪܢ؟ ܡܢܝܢܐ ܟܘܬܠܝܐ ܫܘܐ ܡܢܝܢܐ ܕܡܘܕܝ؟ ܕܦܪܘܬܘܢܐ ܝܬܝܪ ܡܢܝܢܐ ܕܢܝܘܬܪܘܢܐ ܝܠܘܦܐ. ܐܝܕܢ ܒܬ ܓܘ ܟܪܒܘܢ ܠܐܟܐ ܟܡܐ ܦܪܘܬܘܢܐ ܐܝܬܠܝ؟ ܟܡܐ ܦܪܘܬܘܢܐ ܐܝܬܠܝ؟ ܚܡܫܐ ܦܪܘܬܘܢܐ ܝܬܝܪ ܚܡܫܐ ܢܝܘܬܪܘܢܐ ܫܘܐ 10. ܐܘܐ ܡܘ ܝܠܗ؟ ܝܠܗ ܡܢܝܢܐ ܟܘܬܠܝܐ. ܝܠܗ ܡܢܝܢܐ ܟܘܬܠܝܐ. ܕܐ ܒܬ ܝܠܘܦܐ ܓܘ ܐܚܘܬܘܬܐ ܐܚܪܬܐ ܕܟܪܒܘܢ، ܗܪ ܡܘ ܐܝܬܠܝ؟ ܒܬ ܚܙܢ ܐܚܘܬܘܬܐ ܐܚܪܬܐ ܕܟܪܒܘܢ. ܐܡܝܪܢ ܐܚܘܬܘܬܐ ܚܕ ܫܘܝ، ܐܝܟ ܕܐܡܪܚ ܐܚܢܝ ܟܠܝܗܝ ܢܬܪ̈ܐ ܫܘܝ ܓܘ ܡܢܝܢܐ ܕܦܪܘܬܘܢ، ܗܪ ܦܪܘܬܘܢ ܡܘ ܐܝܬܠܝ؟ ܚܡܫܐ ܦܪܘܬܘܢܐ. ܐܝܕܢ ܝܠܘܦܐ ܐܟܐ ܓܘ ܡܘ ܒܚܠܦܝ؟ ܦܝܫܝ ܠܝ ܐܫܬܐ ܢܝܘܬܪܘܢܐ. ܐܚܪܢܐ ܐܡ ܐܠܟܬܪܘܢܐ ܐܝܬܠܢ، ܐܝܟܐ ܗܘܝ؟ ܓܘ ܫܘܝܐ ܕܬܘܩܦܐ ܒܪܝܐ. ܕܐ ܒܬ ܒܐܡܪܢ ܝܠܘܦܐ ܐܟܐ ܡܢܝܢܐ ܟܘܬܠܝܐ ܫܘܐ ܡܘ؟ ܢܦܣܐ ܕܝܗ ܒܬ ܐܡܪܢ ܝܢܐ ܡܢܝܢܐ ܟܘܬܠܝܐ ܫܘܐ ܡܢܝܢܐ ܕܦܪܘܬܘܢܐ ܝܠܗ ܚܡܫܐ ܦܪܘܬܘܢ ܝܬܝܪ. ܒܣ ܢܝܘܬܪܘܢܐ ܟܡܐ ܦܝܫܠܗ ܝܠܘܦܐ ܠܐܟܐ؟ ܦܝܫܠܗ ܐܫܬܐ ܢܝܘܬܪܘܢܐ. ܐܝܕܢ ܡܢܝܢܐ ܟܘܬܠܝܐ ܠܐܟܐ ܡܘ ܦܐܫ؟ ܦܐܫ 11، ܦܐܫ 11 ܦܪܘܬܘܢ. ܓܘ ܡܘ ܚܠܦܝ؟ ܓܘ ܐܡܪܢ ܝܢܐ ܓܘ ܡܢܝܢܐ ܕܦܪܘܬܘܢ. ܐܚܘܬܘܬܐ ܝܠܘܦܐ ܐܝܐ ܡܘ ܒܐܡܪܐ ܝܠܗ؟ ܬܪܝ ܚܫܠܝܬ̈ܐ ܡܘܕܝ ܝܠܗ؟ ܠܟܪܒܘܢ ܪܡܙܐ ܟܝܡܝܐܝܐ ܕܝܗ ܡܘ ܝܠܗ؟ ܝܠܗ C. ܓܘ ܡܘ ܚܠܦܝ؟ ܓܘ ܡܢܝܢܐ ܦܪܘܬܘܢܐ. ܒܬ ܠܐܟܐ ܫܘܐܠܐ، ܡܢܝܢܐ ܟܘܬܠܝܐ ܕܝܗ، ܡܢܝܢܐ ܟܘܬܠܝܐ، ܐܡܝܪܢ ܫܘܐ ܡܢܝܢܐ ܕܡܘܕܝ؟ ܕP ܕܝܠܗ ܦܪܘܬܘܢ ܝܬܝܪ ܡܢܝܢܐ ܕN ܦܚܠܬܐ ܕܝܠܗ ܢܝܘܬܪܘܢ، ܐܘܐ ܝܠܗ ܡܢܝܢܐ ܟܘܬܠܝܐ. ܝܠܘܦܐ ܐܘܐ ܡܘ ܝܠܗ؟ ܐܟܐ ܝܠܗ ܐܠܟܬܪܘܢ. ܐܟܐ ܐܝܟ ܫܘܐܠܐ، ܠܡܐ ܐܠܟܬܪܘܢ ܠܐ ܚܫܒܚ ܠܗ ܓܘ ܡܢܝܢܐ ܟܘܬܠܝܐ؟ ܐܠܟܬܪܘܢ ܠܐ ܦܝܫܝ، ܒܐܡܪܬ ܣܒܒ ܠܐܟܐ ܝܠܘܦܐ، ܣܒܒ ܟܘܬܠܐ ܕܡܘܕܝ؟ ܕܐܠܟܬܪܘܢ ܝܠܗ ܪܒܐ ܙܥܘܪܬܐ، ܙܥܘܪܬܐ، ممكن ܝܠܗ ܫܝܦܬܐ. ܐܟܐ ܣܒܒ ܟܘܬܠܐ ܕܝܗ ܝܠܗ ܪܒܐ ܙܥܘܪܬܐ، ممكن ܝܠܗ ܩܕ ܫܝܦܢܐ. ܐܢ ܗܘܐ ܠܘܟ، ܐܝܟ ܐܡܝܪܝ ܠܘܟ ܐܚܪܢܐ، ܐܝܬ ܠܘܟ ܐܚܪܢܐ ܟܘܬܠܐ ܡܢ ܪܙܐ، ܒܐܡܪܚ ܐܚܢܝ 50 ܟܝܠܘܓܪܡ، ܐܝ 50 ܟܝܠܘܓܪܡ ܬܪܨܐ ܡܢ 100000 ܡܢ ܡܘܕܝ؟ ܡܢ ܦܪܕܐ. ܐܢ ܐܢܬ ܚܕ ܦܪܕܐ ܫܩܠ ܠܘܟ ܐܚܪܢܐ ܡܢ ܪܙܐ ܠܐ ܬܥܒܕܐ. ܐܝܕܢ ܐܝܐ ܝܗܘܐ ܡܢܝܢܐ ܟܘܬܠܝܐ، ܡܢܝܢܐ ܟܘܬܠܝܐ ܚܫܒܢܬܐ ܕܡܘܕܝ؟ ܕܬܪܝ ܚܫܠܝܬ̈ܐ ܕܟܪܒܘܢ. ܗܠ ܐܟܐ ܒܐܬܝܐ ܚܘܬܡܐ ܕܪܫܐ ܕ18 ܝܠܘܦ̈ܐ، ܘܕܪܫܐ ܕܝܠܗ ܒܐܬܝܐ ܡܬܡܡܚ ܡܢܘܟܘܢ ܐܚܘܬܘܝܬ̈ܐ.